तस्मै श्रीगुरवे नमः। श्रीचैतन्यमनविष्टं स्थापितं येन भूतले स्वयं रूपकदा मयं ददाति शापदन्तिकं वन्देऽहं श्रीगुरो श्रीयुतपदकमलं श्रीगुरुन् वैष्णवांस श्रीरूपं साग्रजातं सहगमनरघुनाथान्वितं तं सजीवं साद्वैतं सावधूतं परिजनसहितं कृष्णचैतन्यदेवं श्रीराधाकृष्णपदां सहगणललिता श्रीविशाखान्वितांस। हे कृष्ण करुणा सिंधु दीनबंधु जगत्पते गोपेश गोपिकाकांत राधाकांत नमोस्तुते। तप्त कांचन गौरांगी राधे वृंदावनेश्वरी वृषभानुसुते देवी प्रणमामि हरिप्रिये। वाञ्छाकल्पतरुभ्यश्च कृपा सिन्धुभ्येव च पतितानां पावनेभ्यो वैष्णवेभ्यो नमो नमः। नमो वदन्नाय कृष्ण प्रेम प्रदायते कृष्णाय कृष्णचैतन्य नाम्ने गौरीतिसे नमः। नीलाचलनिवासाय नित्याय परमात्मने बलभद्र सुभद्राभ्यां जगन्नाथाय ते नमः। जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौरभक्तवृंदं। हरे कृष्णा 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 हरे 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 राम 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 हरे हरे। ओम नमो भगवते वासुदेवाय। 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 आनंदलीलामय विग्रहाय हेमावदीप्योच्छविसुन्दराय तस्मै महाप्रेमरसप्रदाय चैतन्यचन्द्राय नमो नमस्ते। चैतन्यचन्द्राय नमो नमस्ते। चैतन्यचन्द्राय नमो नमस्ते। नमो विष्णुपादाय कृष्णपृष्ठाय भूतले श्रीमते गौरवंद स्वामिनीति नामिने। नमो विष्णुपादाय कृष्णपृष्ठाय भूतले श्रीमते भक्तिवेदांत स्वामिनीति नामिने। नमस्ते सरस्वती देवे गौरवाणी प्रचारिणे निर्विशेष शून्यवादी पश्चातदशतारिणे। जय श्री गुरुदेव जय श्री प्रभुपाद जय आचार्य वृंदम जय वैष्णव वृंदम गौर निताय राधे गोविंद सीताराम लक्ष्मण हनुमान जी की जय। श्रीमद् भागवतम दशम स्कंद 50 अध्याय श्रीकृष्ण द्वारकापुरी प्रतिष्ठा कले। बोटे केते लेखा है? हाँ 23 आज 22 और 23 गतकाली 21 होता आज 22 और 23 तल हम मो से खबर तो ना लेखा है 23 ताले 23टा पाठ करिवा। गृह्णन्नि संगादत सन्दधस्सारान् विकृष्य मुञ्चन् शीतवानपुरान् विनिघ्नन् रथान् कुञ्जरबाजिपत्तीन् निरन्तरं यद्बदलात चक्रम्
गृह्णन्निःश्रयङ्गादथ सन्दधश्चरन् विकृष्य मुञ्चन् शितबाणफुगान् निघ्नन् रथान् कुञ्जरबाजिपत्तिन् निरन्तरं जद्वत् अलातचक्रम्। সময় নাই আজি, শব্দানুবাদ। গৃহ্ণন গ্রহণ করি, নিঃসঙ্গাত ତାଙ୍କ ତୁନିରୁ, ଅଥ ସେତେବେଳେ, ସନ୍ଧଦତ୍ ସଂଯୋଜିତ କରି, ଶରାନ୍ ତୀର ସମୂହ, ବିକୃଷ୍ୟ ଗୁଣାକର୍ଷଣ କରି, ମୁଞ୍ଚନ୍ ମୋଚନ କରି କରି, ଶୀତ ଶାସିତ ବାଣ ତୀରର, ପୁଗାନ୍ ବନ୍ୟା, ନିଘ୍ନନ୍ ଆଘାତ କରି, ରଥାନ୍ ରଥ ସମୂହ, କୁଞ୍ଜର ହସ୍ତି, ବାଜି ବାଜି ମାନେ କ'ଣ କୁହାଯାଇଥିଲା? ହଁ ଘୋଡ଼ା। ହଁ ମନେ ରଖିବ, ବାଜି କାହିଁକି ନାଁ ହେଇଛି ଘୋଡ଼ାର? ହଁ କ'ଣ କ'ଣ କୁହାଯାଇଥିଲା ବାଜି କାହିଁକି? ହଁ ହଁ ବାଜି ମାନେ ବେଗ, ଗତି। ଘୋଡ଼ା ହେଉଛି ବେଗବତୀ ଗତିଶୀଳ, ସେଥିପାଇଁ ବାଜି ବ୍ୟାଖ୍ୟା କରାହେଇଥିଲା ନା। ପତ୍ତିନ୍ ଏବଂ ପଦାତିକ ସୈନ୍ୟମାନଙ୍କର ନିରନ୍ତରମ୍ ଅବିଶ୍ରାନ୍ତ ଭାବରେ, ଯଦ୍ବତ୍ ଠିକ୍ ଯେପରି, ଅଲାତ ଚକ୍ରମ୍ ଅଗ୍ନିବ୍ୟୁହ ରଚନା ନିମିତ୍ତ ଚତୁର୍ଦିଗ ଭ୍ରମଣକାରୀ ଜ୍ୱଳନ୍ତ ମଶାଳ। ଅଲାତ ଚକ୍ର, ହଁ କ'ଣ ସେ ଅଲାତ ଚକ୍ରର? ହଁ ଗୋଟେ କାଷ୍ଟର ଗୋଟେ ସାଇଡ଼୍ ନିଆଁ ଲାଗିବ, ହଁ ଆଉ ଯେ ସାଇଡ଼୍ ନିଆଁ ନା ଲଗେନି ସେଇ ସାଇଡ଼୍ ଧରିବ, ଏମିତି ବୁଲେଇବ। ହଁ ମାନେ କାଠୁଆ ଦିଶିବ ନାହିଁ, କେମିତି ଗୋଟେ ଅଗ୍ନି ଚକ୍ର। ହଁ ୟାକୁ ଅଲାତ ଚକ୍ର କୁହାଯାଉଛି। ହଁ ଯେମିତି ଆମର ସବୁ ପିଲା ଅବସ୍ଥା ଆମେ ସବୁ ଖେଳୁଥିଲେ କ'ଣ, ଏଇସବୁ କାଳୀ ପୂଜା ସମୟରେ, ଏ ସମୟରେ, ହଁ ହଁ ସେଇ ଯେମିତି ମାନ ପତ୍ର ସବୁ ନିଆଁ ଲଗେଇଦେବ, ହଁ ଦିଆ ଗୋଟେ ସାଇଡ଼୍ ଧରି ଏମିତି ବୁଲେଇବ। ହଁ ଏହାକୁ ଅଲାତ ଚକ୍ର, କେବଳ ନିଆଁ ଦିଶିବ, ଆଉ କିଛି ଦିଶିବ ନାହିଁ, ହାତ ଦିଶିବ ନାହିଁ ବା ସେ ମାନର ସେ ଡାଙ୍ଗ ବି ଦିଶିବ ନାହିଁ, କେବଳ ନିଆଁ ଭଳି ଦିଶିବ, ଏହାକୁ ଅଲାତ ଚକ୍ର। ଭଗବାନ କୃଷ୍ଣ ଏମିତି ଭାବରେ ତାଙ୍କ ସାରଙ୍ଗ ଧନୁରେ ବାଣ ଯୋଜନ କରି, ତୁନିରେ ବାଣ ନେଉଛନ୍ତି, ଆଉ ସେଇ ଧନୁରେ ଯିଏ କ'ଣ ସ୍ପ୍ରିଙ୍ଗ କ'ଣ କୁହାଯାଏ, ଗୁଣ ରହିଛି, ସେଥିରେ ଯୋଜନ କରି ଖେଞ୍ଚିବ ଜୋରସେ, ଛାଡ଼ିବ। ଏଇ କାର୍ଯ୍ୟ ଏମିତି ଭାବରେ କରିଥିବ କେହି ବୁଝିପାରିବନି କେମିତି ବାଣ ନେଉଛନ୍ତି, କେମିତି ତା ଖେଚୁଛନ୍ତି, କେମିତି ଛାଡ଼ୁଛନ୍ତି, କେବଳ ନିଆଁ ଭଳି, କେବଳ ଅଲାତ ଚକ୍ର ଭଳି ବର୍ଷିତ ହେବ। ଏହାକୁ ସେଇ କଥା କୁହାଯାଏ। ଏହା ହେଉଛି କୃଷ୍ଣଙ୍କର ଅଦ୍ଭୁତ ଅଚିନ୍ତନୀୟ ଶକ୍ତି। ସେଇ ଭଗବାନ କୃଷ୍ଣଙ୍କର ଅଚିନ୍ତନୀୟ ଶକ୍ତିର କଥା ଏଠାରେ କୁହାଯାଉଛି। ଏହାକୁ କୃଷ୍ଣଙ୍କର ଏକ ଐଶ୍ୱର୍ଯ୍ୟ, ଅଦ୍ଭୁତ ଐଶ୍ୱର୍ଯ୍ୟ କଥା କୁହାଯାଉଛି। ଏଠାରେ ଅନୁବାଦ ଦିଆଯାଇଛି, ସମସ୍ତେ ମୋ ପରେ ପୁନରାବୃତ୍ତି କରିବେ। ଭଗବାନ ଶ୍ରୀକୃଷ୍ଣ ତାଙ୍କର ତୁନିରୁ ତୀରଗୁଡ଼ିକ ଗ୍ରହଣ କଲେ, ସେଇଗୁଡ଼ିକୁ ଧନୁ ଗୁଣରେ ସଂଯୋଜିତ କରି, ଆକର୍ଷଣ କରି, ମାନେ ଖେଚିଦେବେ ଏମିତି ଆକର୍ଷଣ କରି, ଏବଂ ଅତି ଅଗଣିତ ଶାଣିତ ବାଣ ରାଶି, ଅଗଣିତ ଶାଣିତ ବାଣ ରାଶି, କ'ଣ ହେଲା? ଅଗଣିତ ଶାଣିତ ବାଣ ରାଶି, ଶୁଣୁନ କଥା କହିପାରୁନ କାହିଁକି? ହଁ
অগণিত শানিত বান রাশি। হ্যাঁ, অগণিত মানে কেন? হ্যাঁ, কাউন্টলেস। হ্যাঁ, গণ ନାହିଁ, অগণিତ, কে গণি ପାରିବ ନାହିଁ। ନିକ୍ଷେପ କଲେ, ଯାହା ଶତ୍ରୁର ରଥ, ହସ୍ତୀ, ଅଶ୍ଵ ଓ ପଦାତିକ ସୈନ୍ୟମାନଙ୍କୁ ଆଘାତ କଲା। ଏଠାରେ ଲେଖା ହେଇଛି କି? ହଁ, କୁଞ୍ଜର, ରଥିନ୍, ରଥିନ୍ ମାନେ ରଥ। ତୃତୀୟ ଲାଇନରେ କୁଞ୍ଜର, କୁଞ୍ଜର ମାନେ କ'ଣ? ହସ୍ତୀ। ହଁ, ବାଜି, ହଁ ଘୋଡ଼ା। ଆଉ ତାପରେ କ'ଣ ଲେଖା ଅଛି? ହଁ, ପତିନ୍, ପତିନ୍ ମାନେ ପଦାତିକ ସୈନିକ। ହଁ, ରଥାରୋହୀ, ଅଶ୍ୱାରୋହୀ, ପଦାତିକ, ଗଜାରୋହୀ। ଗଜ କେଉଁଥିରେ? ହାତୀ, ଇଏ ରଥରେ। ହଁ, ଘୋଡ଼ା ବି ସେଥିରେ। ତ ଏଠାରେ ଚାରି ପ୍ରକାର ସୈନିକମାନଙ୍କର କଥା କୁହାଯାଉଛି। ଗୋଟେ ହେଉଛି କୁଞ୍ଜର, ହସ୍ତୀ, ତାର ପୂର୍ବରୁ ରଥ, ରଥାନ, ରଥି ସମୂହ, ହସ୍ତୀ, ବାଜି ମାନେ ଅଶ୍ଵ, ପତିନ୍, ପଦାତିକ, ଚାରି ପ୍ରକାର ସୈନିକମାନଙ୍କର। ତ ଏଠାରେ କୁହାଯାଉଛି ରଥ, ହସ୍ତୀ, ଅଶ୍ଵ, ପଦାତିକ ସୈନିକମାନଙ୍କୁ ଆଘାତ କଲା। ଭଗବାନ ତାଙ୍କର ବାନ ରାଶିକୁ ଜ୍ୱଳନ୍ତ ଅଗ୍ନି ବଳ ସଦୃଶ ନିକ୍ଷେପ କରିଥିଲେ। તે ହେଉଛି, ଏହା ହେଉଛି ମାନେ କେତେ? 23 ନମ୍ବର ଶ୍ଲୋକ। ଆମେ 22 ନମ୍ବର ଶ୍ଲୋକଟା ପାଠ କରିଦେବା। ୟାର କୌଣସି ତାତ୍ପର୍ଯ୍ୟ ଦିଆଯାଏ ନାହିଁ। ତ 22 ସମସ୍ତ ମୋ ପରେ ପରେ ପୁନରାବୃତ୍ତି କରନ୍ତୁ। ଆଉ ପୁନରାବୃତ୍ତି କରିବାର ଆବଶ୍ୟକ ନାହିଁ, ସମୟ କମ, ଆମେ କେବଳ ପଢ଼ିଦେବା। ହରି ପରାନିକ ପୟ ପୂଚଙ୍ଗ ଶିଳିମୁଖୀତଲ ବନ ବର୍ଷ ପୀଡ଼ିତମ୍ ସୈନ୍ୟମାଲୋକ ସୁରାସୁରାର୍ଚିତଂ ବାଷ୍ପୁର୍ଜୟ ସାରଙ୍ଗ ସରସନୋତ୍ତମମ୍। ଅନୁବାଦ ସମସ୍ତେ ଧ୍ୟାନ ସହକାରେ ଶୁଣିବେ। ତାଙ୍କୁ ଘେରିଯାଇ ସମବେତ ମେଘ ସଦୃଶ ବିପୁଳ ଶତ୍ରୁ ସୈନ୍ୟଙ୍କ ଦ୍ୱାରା ଅବିଶ୍ରାନ୍ତ ଭୟଙ୍କର ବାଣ ବର୍ଷଣରେ ତାଙ୍କର ସୈନ୍ୟମାନେ ପୀଡ଼ିତ ହେଉଥିଲା। କାହାର ସୈନିକମାନେ ପୀଡ଼ିତ ହେଉଥିଲେ? ତ କିଛି ଆମର ଉଲ୍ଟା କଥା ସବୁ। ଜରାସନ୍ଧ ସୈନିକମାନେ ଏ ଯାଦବମାନଙ୍କର ବାଣ ବର୍ଷଣ କରିଥିଲା। ଏହା ଦେଖି କୃଷ୍ଣ ସେ ତ ସାରଙ୍ଗ ଉଠାଇବ ନା। ଉଲ୍ଟା କଥା ସବୁ କହୁଛନ୍ତି। ସେ ତ ଶୁଣିବା କଥା କୁହାଯାଉଛି। ଧ୍ୟାନ ସହକାରେ ଶ୍ରବଣ କରନ୍ତୁ। ପୁଣି ପଢ଼ୁଛି, ଶୁଣ। ତାଙ୍କୁ ଘେରିଯାଇ ସମବେତ ମେଘ ସଦୃଶ ବିପୁଳ ଶତ୍ରୁ ସୈନ୍ୟଙ୍କ ଦ୍ୱାରା ଅବିଶ୍ରାନ୍ତ, ବିପୁଳ ଶତ୍ରୁ ସୈନ୍ୟଙ୍କ, ବିପୁଳ ମାନେ 23 ଅକ୍ଷହୀନ ସେନା ଏକା ସାଥେ ଘେରି ଯାଇଛନ୍ତି। ହଁ, 23 ଅକ୍ଷହୀନ ସେନା, ମୁଷ୍ଟିମେୟ କେତେକ ଯାଦବ ସୈନିକ ଆଉ କୃଷ୍ଣ ବଳରାମ ୟାକୁ ଘେରି ପକାଇଛନ୍ତି। ଶୁଣ, ଧ୍ୟାନ ସହକାରେ ଶ୍ରବଣ କର। ଅବିଶ୍ରାନ୍ତ ଭୟଙ୍କର ବାଣ ବର୍ଷଣରେ ତାଙ୍କର ସୈନ୍ୟମାନେ ପୀଡ଼ିତ ହେଉଥିବା ଦର୍ଶନ କରି, ୟାକୁ ଭଗବାନ କୃଷ୍ଣ ଦର୍ଶନ କଲେ। ଏ ଭକ୍ତମାନେ, ଯାଦବମାନେ ସମସ୍ତ ଭକ୍ତମାନେ ଏହିପରି ସୈନିକମାନଙ୍କର, ଏ ଶତ୍ରୁମାନଙ୍କର ବାଣ ଦ୍ୱାରା ପୀଡ଼ିତ ହେଉଛନ୍ତି। ତେଣୁ ଭଗବାନ ସେ ତ ସହିପାରିଲେ ନାହିଁ। କେବଳ ଭକ୍ତର ଉପରେ ଯେତେବେଳେ ଏହିପରି ହରିବାଲ ଶୋଇଯାଉଛନ୍ତି ମାତାଜୀ, କ'ଣ କଥା ଶୁଣ। ତ ଏହିପରି ଭଗବାନ ସେ ତ ସହିପାରିଲେନି। ଭକ୍ତର ଉପରେ ଯଦି କୌଣସି ପ୍ରକାର ଆଘାତ ଆସିବ, ହଁ, ସେ ଭକ୍ତ ଯଦି ସମ୍ପୂର୍ଣ୍ଣ ଶରଣାଗତ ହେବ, ତ ଯାଦବମାନେ ସମସ୍ତେ ହିଁ ଭଗବାନ କୃଷ୍ଣ ବଳରାମଙ୍କ ଶରଣାଗତ। ହଁ, ତ ଭକ୍ତମାନଙ୍କର ଉପରେ ଇଏ ଉପଦ୍ରବ ଚାଲିଛି। ହଁ, ଜରାସନ୍ଧର ସୈନିକମାନଙ୍କ ଦ୍ୱାରା। ତେଣୁ ଭଗବାନ ସେ ତ ସହିପାରିଲେ ନାହିଁ। ହଁ, କଥା ବୁଝିପାରୁଛ? ଧ୍ୟାନ ସହ ଶ୍ରବଣ କର। ନ ଶୁଣିବ ତ କେମିତି ହେବ? ଦର୍ଶନ କରି ଶ୍ରୀହରି। ଶ୍ରୀହରି କିଏ? ହଁ ହଁ, ସେଇ ତ ଶ୍ରୀହରି। ତ ଶ୍ରୀହରି ନାମ ଏଟା କୁହାଯାଏ ଯାହା ସବୁ ବିପଦ ସେ ହରଣ କରିନେବ। ହଁ, ଆଉ ବିପଦ ରହିବ ନା। ହରି, ହରି ଶବ୍ଦର ଅର୍ଥ କ'ଣ ହେଉଛି? ହରଣ କରିନେବ। ହଁ, ଯେତେ ବିପଦ ବିଘ୍ନ ଆସିବ ନା କାହିଁକି ସେ ଅପହରଣ କରିନେବ। ହରି ଶବ୍ଦ ନାନା ଅର୍ଥ, ଦ୍ୱୈତ ମୁଖ୍ୟ। ସର୍ବ ଅମଙ୍ଗଳ ହରି
দেয় প্রেম ধন না কেমতি কথা রয়েছে সমস্ত অমঙ্গল ভক্তের যেতে অমঙ্গল সব হরণ করে নেবে ଆଉ କ'ଣ କରିବେ ମନ ହରି ମନ ହରଣ କରିନେବେ ଭକ୍ତର ମନକୁ ଆକର୍ଷଣ କରିବେ ହରି ଶବ୍ଦ ନାନା ଅର୍ଥ ଦୁଇ ତ ମୁଖ୍ୟତମ ସର୍ବ ଅମଙ୍ଗଳ ହରେ ଆଉ ପ୍ରେମ ଦିଆ ହରେ ମନ ଏଇ କଥା ଆସିଗଲା ଦୁଇଟା ସମସ୍ତ ଅମଙ୍ଗଳ ହରଣ କରିନେବେ ଆଉ ଭକ୍ତକୁ ପ୍ରେମ ଦେଇ ତାର ମନ ଅପହରଣ କରିନେବେ ଏ ହେଉଛି ମୁଖ୍ୟ ଏ ମହାପୁରୁଷ ସ୍ୱୟଂ କହୁଛନ୍ତି ଚୈତନ୍ୟ କଥାଟା କହିଲେ ଦେଖି ମୁଁ ଯାହା କହିଲେ ହରି ଶବ୍ଦ ନାନା ଅର୍ଥ ଦୁଇ ତ ମୁଖ୍ୟତମ ସର୍ବ ଅମଙ୍ଗଳ ହରେ ଆଉ ତାପରେ ପ୍ରେମ ଦିଆ ହରେ ମନ ପ୍ରେମ ଦେଇ ମନକୁ ହରଣ କରିଛନ୍ତି ତାହେଲେ ଦୁଇଟି ଭିନ୍ନ ଅର୍ଥ ଅଛି ତ ଏଠାରେ ମହାପ୍ରଭୁ ଦୁଇଟି ମୁଖ୍ୟ ଅର୍ଥ କରୁଛନ୍ତି ଭକ୍ତର ସମସ୍ତ ଅମଙ୍ଗଳ ଅପହରଣ କରିନେବେ ଆଉ କ'ଣ କରିବେ ପ୍ରେମ ପ୍ରଦାନ କରିବେ ଭକ୍ତଙ୍କ ପ୍ରେମ ପ୍ରଦାନ କରି ତାର ମନକୁ ହରଣ କେଉଁଠି ନେଇ କ'ଣ କରିବେ ମନ ଭକ୍ତଙ୍କର ଭଗବାନଙ୍କ ଚରଣ ଲାଗିଯିବ ଏହା ହେଉଛି ହରି ଅନାଦି କାଳରୁ ଆମର ଭଗବାନଙ୍କ ଚରଣରୁ ମନ ଉଠି କୁଆଡ଼େ ଯାଇଛି ମାୟାରେ ସେଥିପାଇଁ ଆମେ ଜନ୍ମ ଚକ୍ର ପଟେ ଘୁଣ୍ଟୁଛି ବୁଲୁଛି 84 ଲକ୍ଷ ପ୍ରକାର ଜୀବଜନ୍ତୁରେ ଅନାଦିକାଳ ସେଥିପାଇଁ ଦୁଃଖ ଦଶା ଭୋଗ କରୁଛେ ଆର୍ ଏଇ ଜଡ଼ ଜଗତର ହରିବଲ ଗୋଟେ ଜୀବ ଆଉ ଗୋଟେ ଜୀବର ଖାଦ୍ୟ ଜଙ୍ଗଲରେ ଦେଖିଛ ଗୋଟେ ବଳବାନ ପଶୁ ଆଉ ଗୋଟେ ଦୁର୍ବଳ ପଶୁକୁ ଆକ୍ରମଣ କରି ଖାଉଛେ ଜୀବ ଜୀବସ୍ୱ ଜୀବନ ତୁମେ ଯଦି ସେଠାରେ ପଡ଼ିଯିବ ବାଘ ବା ସିଂହର କବଳ ବାଘ ଛାଡ଼ିଦେବ ତୁମକୁ ଖାଇଦେବ ତ ଏଠାରେ ଇଏ ଜୀବ ଜୀବସ୍ୱ ଜୀବନ ଗୋଟେ ଜୀବ ଆଉ ଗୋଟେ ଜୀବର ଆହାର ତେଣୁ ଇଏ ଦୁଃଖାଲୟ କଥା ବୁଝିପାରୁଛ ତ ଏଇ ଦୁଃଖରୁ ତ୍ରାଣ ପାଇବାକୁ ହେଲେ କ'ଣ କରିବାକୁ ହେବ এই ভক্ত সঙ্গ করি যদি আমার ভগবত চেতনার উদয় হব সেই ভগবানকে চরণ শরণাপন্ন যদি হব এবং ভগবানকে যদি ভজন করতেব তাহলে ভগবান আমার সমস্ত অমঙ্গল অপহরণ করে নেবে অমঙ্গল নাশ করে দেবে দে কোন করবে আমার মনকু আকর্ষণ করে নেবে সেতবে সে প্রেম প্রাপ্ত হয়ে যাবে প্রেম দেই মনকু অপহরণ করে নেবে তেমনি তার সূত্রটা কোন কেমিতি মঙ্গল অমঙ্গল অপহৃত হব কেমিতি কেউ পন্থারে শ্রবণং মঙ্গলম শ্রীমদাততম ভুবি গৃণান্তি তে ভূরিদা জনাঃ তব কথামৃতম তত্ত্ব জীবনম কবিভীড়ি কলমশাপহম শ্রবণং মঙ্গলম শ্রীমদাততম ভুবি গৃণান্তি তে ভূরিদা জনাঃ ଗୋପୀମାନେ ଏ ଗୀତ ଗାଉଛନ୍ତି ଗୋପୀ ଗୀତ କୁହାଯାଉଛି ଭାଗବତ ଦଶମ ସ୍କନ୍ଧରେ ଉଲ୍ଲେଖ ଅଛି ଏଇ ଦଶମ ସ୍କନ୍ଧ ଚାଲିଛି ଏ ଗୋପୀମାନେ କୃଷ୍ଣ ବିରହରେ କହୁଛନ୍ତି କୃଷ୍ଣଙ୍କର କଥା ଅମୃତ ତବ କଥା ଅମୃତ ତପ୍ତ ଜୀବନ ସାଂସାରିକ ଲୋକମାନେ ସବୁ ସଂସାର ଦୁଃଖରେ ଦୁଃଖୀ ତାପିତ ସେ ତାପ ଦୂର ହେଇଯିବ ଯେତେବେଳେ ଭଗବାନଙ୍କ କଥା ଶ୍ରବଣ କରିବେ କବି ଭିଡ଼ି କଲମଶ ଆପହମ ଆଉ ଯେତେ ସବୁ କଲମଶ ସବୁ ନାଶ ହେଇଯିବ ଭଗବାନଙ୍କ କଥା ଶ୍ରବଣରେ ଆଉ ସେତେବେଳେ କ'ଣ ହେବ ଶ୍ରବଣଂ ମଙ୍ଗଳମ୍ ଆଉ ଶ୍ରବଣ ମାତ୍ରେ ସମସ୍ତ ପ୍ରକାର ମଙ୍ଗଳର ଉଦୟ ହେଇଯିବ ଆଉ ଅମଙ୍ଗଳ ରହିବ ତ ଆମେ କଥାରୁ ବଞ୍ଚିତ ରହୁଛୁ ସେଥିପାଇଁ ସବୁ ପ୍ରକାର ଅମଙ୍ଗଳ ଆମେ ଦୁର୍ଭୋଗ ଭୋଗୁଛୁ କେଉଁଥିଲାଗି ଭଗବାନ କଥାରୁ ଆମେ ଦୂର ରହୁଛୁ ଶ୍ରବଣଂ ମଙ୍ଗଳମ୍ ସାକ୍ଷାତ ଏ କଥା କୁହାଯାଉଛି ଶ୍ରବଣ ମାତ୍ରେ ହିଁ ସମସ୍ତ ପ୍ରକାର ମଙ୍ଗଳ ଉଦୟ ହେଇଯିବ ଭୂମି ଗୃହନ୍ତି ତେ ଭୂରିଦା ଜନାଃ ଆଉ ଯିଏ ଏଇ କଥା ବ୍ୟକ୍ତ କରି ଅନ୍ୟମାନଙ୍କୁ ଶ୍ରବଣ କରାନ୍ତି ସେ ହେଉଛନ୍ତି ଏ ଜଗତ ସବୁଠାରୁ ବଡ଼ ଦାତା ତାଙ୍କଠାରୁ ଶ୍ରେଷ୍ଠ ଦାତା ଆଉ କେହି ହେଇପାରିବ ନାହିଁ କାହିଁକି ଅନାଦି କାଳରୁ ଜୀବ ଭଗବାନଙ୍କୁ ଭୁଲିଯାଇ ଏ ଜଡ଼ ଦେହରେ ସେ ବୁଲୁଛନ୍ତି 84 ଲକ୍ଷ ପ୍ରକାର ଜଡ଼ ଦେହରେ ଭ୍ରମଣ କରି ଦୁଃଖ ଦୁର୍ଦ୍ଦଶା ଭୋଗ କରୁଛନ୍ତି ଏଇ ଦୁଃଖ ଦୁର୍ଦ୍ଦଶାରେ ସେତେବେଳେ ସେ ଉଦ୍ଧାର ହୋଇପାରିବ ଯେତେବେଳେ ଏଇ ସାଧୁ ସଙ୍ଗ କରି ସାଧୁଙ୍କ ମୁଖରୁ ଏ ଦିବ୍ୟ ଭଗବାନଙ୍କର କଥା ଶ୍ରବଣ କରିବେ
ସମସ୍ତ ଅମଙ୍ଗଳ ନାଶ ହୋଇଯିବ। ଏଠାରେ ଭଗବାନ କ'ଣ କରୁଛନ୍ତି? ଏ 22 ନମ୍ବର ଶ୍ଲୋକରେ କୁହାଯାଉଛି ଭଗବାନ ସେ ଭକ୍ତମାନଙ୍କର ଦୁଃଖ ଦେଖି ସେମାନଙ୍କର ଉପର ଉତ୍ପୀଡ଼ନ ଚାଲିଛି କିଏ ଶତ୍ରୁମାନଙ୍କର ବାଣ ବର୍ଷଣ ଦ୍ୱାରା। ତେଣୁ ଭଗବାନ ସହିତ ଶୋଇପାରିଲେ ନାହିଁ। ସେତେବେଳେ ସେ କ'ଣ କଲେ? ସାରଙ୍ଗ ଧନୁ ଉଠାଇଲେ। আর সারঙ্গ ধনু এ হচ্ছে অব্যর্থ সংকল্প। ভগবান যে সংকল্প করবে তা কেবল ব্যর্থ হব না। কথা বুঝিপারছ? সারঙ্গ ধনু উঠাইলে সারঙ্গ নামক সর্বোত্তম ধনুরে টঙ্কার ধ্বনি করলে। সারঙ্গ ধনু যদি টঙ্কার দেবে যেতে সবু শত্রুপক্ষে সৈনিক মন অনেক সমস্ত হাফ শক্তি হ্রাস পাইଯିବ। ଆଉ ସମସ୍ତ ଭୟଭୀତ ହେଇଯିବ। ଆଉ ସେଠାରେ କି ସ୍ଥିର ରହିପାରିବ ନାହିଁ। ଯୁଦ୍ଧକ୍ଷେତ୍ର ଛାଡ଼ି ସେ ତ ପଳେଇ ଯିବା ପାଇଁ ଉଦ୍ବ୍ୟସ୍ତ ହେବ। କାହିଁକି ନା ମୃତ୍ୟୁ ସନ୍ନିକଟ। ସାରଙ୍ଗ ଧନୁ ଟଙ୍କାର ଶୁଣି କଥା ବୁଝିପାରୁଛ? ଆଉ ଶୋଇବ ନା, ଶୋଇଲେ କେମିତି ହେବ? ସାରଙ୍ଗ ଧନୁର ଟଙ୍କାର ଆଉ ସେଇଥିରେ ଯେତେ ବାଣ ଆସିବ ସେ ବାଣ ହାତରେ ଆଉ କେହି ଅବ୍ୟାହତି ପାଇପାରିବ ନା। কথা বুঝিপারছ? দেখো ভগবানকে কেতে বড়িয়া কথা কুযাচ্ছে। সারঙ্গ নামক সর্বোত্তম ধনু যেতে প্রকার ধনু আছে ସବୁଠାରୁ ଉତ୍କୃଷ୍ଟ ଧନୁ ହେଉଛି କ'ଣ? ସାରଙ୍ଗ ଧନୁ। ୟାଠାରୁ ଶ୍ରେଷ୍ଠ ଧନୁ ଆଉ ନାହିଁ। ଯେଉଁ ଧନୁଟିକୁ ଦେବତା ଓ ଅସୁରଗଣ ଉଭୟ ପୂଜା କରିଥାନ୍ତି। ଅସୁର ଦେବତା ଉଭୟ ପୂଜା କରିଥାନ୍ତି। ତ ବର୍ତ୍ତମାନ ଆମେ ସାରଙ୍ଗ ଧନୁର ଉପରେ କଥା କହିବା। ସାରଙ୍ଗ ଧନୁ କେମିତି ଉତ୍ପତ୍ତି ହେଲା? କିଏ ଜାଣିଛନ୍ତି ସାରଙ୍ଗ ଧନୁ ଉତ୍ପତ୍ତି? ସାରଙ୍ଗ ଧନୁର ଉତ୍ପତ୍ତି ଏହା ହେଉଛି ସାରଙ୍ଗ ନାମକ ହରିଣ। ହରିଣର ଶୃଙ୍ଗରୁ ମୁଣ୍ଡରେ ଶୃଙ୍ଗ, ସେଇ ଶୃଙ୍ଗ ଐଶ୍ୱର୍ଯ୍ୟ ମାନେ ଦିବ୍ୟ ଧାତୁ ସଂମିଶ୍ରଣ ଦ୍ୱାରା ଏ ବିଶ୍ୱକର୍ମା এই ଧନୁ ନିର୍ମାଣ କରିଛନ୍ତି। ଏ ଧନୁ ଏତେ ଓଜନଦାର କେହି ଏହାକୁ ଉଠାଇ ପାରନ୍ତି। କେବଳ ଭଗବତ ବ୍ୟତୀତ ଅନ୍ୟ କେହି ଏ ଧନୁକୁ ଉଠାଇ ପାରିବ ନାହିଁ। କଥା ବୁଝିପାରୁଛ? ଏମିତି କିନ୍ତୁ ଅର୍ଜୁନ ଗାଣ୍ଡୀବ ଉଠାଇ ପାରୁଥିଲେ କିନ୍ତୁ ସାରଙ୍ଗ ଧନୁ ସେ ଟେକି ପାରୁନଥିଲେ। ଏମିତି କ'ଣ ଭଗବାନଙ୍କର ସାରଥୀ ସାତ୍ୱକୀ ସେ ବି ଏ ସାରଙ୍ଗ ଧନୁ ପ୍ରୟାସ କରିଥିଲେ ଉଠାଇବା ପାଇଁ, ଉଠାଇ ପାରିନଥିଲେ। କେବଳ ଭଗବତ ଶକ୍ତି ବ୍ୟତୀତ ଅର୍ଥାତ୍ ଭଗବାନ ବ୍ୟତୀତ ଅନ୍ୟ କେହି ଏ ଧନୁ ଟେକି ପାରିବ ନାହିଁ। ଏତେ ଓଜନଦାର। এই ধনু প্রথম ইয়ে তো ভগবান বিষ্ণুঙ্কর হাতের এ ধনু। সারঙ্গ ধনু মানে ভগবান বিষ্ণুঙ্কর হাতের। সত্য যুগের এইপরি মধুকৈটবর উৎপাত হয়েছিল। মধুকৈটব না শুনেছ? মধুকৈট ভারে গীত আছে না? যেমিতি আমার কুহযাଏ হরে মুরারে মধুকৈট ভারে গোপাল গোবিন্দ মুকুন্দ সৌরে যজ্ঞেশ নারায়ণ কৃষ্ণ বিষ্ণু নিরাশ্রয়ং মাং জগদীশ রক্ষ। এটা কোন? মতো যেটা কোন? ଏହା ହେଉଛି ମହାମନ୍ତ୍ର। ଆଉ ଶୁଣିବ ନାହିଁ କେମିତି ବୁଝିବ? ଚାରି ଯୁଗର ଚାରି ପ୍ରକାର ମହାମନ୍ତ୍ର। ଏହା ହେଉଛି ଦ୍ୱାପର ଯୁଗର ମହାମନ୍ତ୍ର, ସବୁଠାରୁ ବଡ଼ ମହାମନ୍ତ୍ର। আর না ত্রেতা যুগের মহামন্ত্র রাম নারায়ণ অনন্ত মুকুন্দ মধুসূদন কৃষ্ণ কেশব কংসার হরে বৈকুণ্ঠ বামন। এ হচ্ছে ত্রেতা যুগের মহামন্ত্র। দ্বাপর যুগের মহামন্ত্র এই সরি সত্য যুগের নারায়ণ পরা বেদ নারায়ণ পরাকার নারায়ণ পরমরক নারায়ণ পরাগতি। এ হচ্ছে সত্য যুগের মহামন্ত্র। সবু যুগের মহামন্ত্র। হরিবল। আরে চেয়ারে বসে যাও, শুয়ে যাচ্ছ না, কোন হব? কথা শুনিব না। সত্য যুগের মহামন্ত্র। নারায়ণ পরা বেদা নারায়ণ পরা খরা নারায়ণ পরা মখা নারায়ণ পরা গতি। ইয়ার অর্থ কেন? নারায়ণ পরা বেদা। বেদা মানে কেন? জ্ঞান। বেদ মানে জ্ঞান। নারায়ণ সম্বন্ধীয় জ্ঞান হচ্ছে শ্রেষ্ঠ জ্ঞান। ইয়াঠাରୁ শ্রেষ্ঠ জ্ঞান ଆଉ କିଛି ନାହିଁ। ଭଗବତ ସମ୍ବନ୍ଧୀୟ ଜ୍ଞାନ। তাহলে মন্ত্রে কোন কাজ? নারায়ণ পরা বেদা। নারায়ণ সম্বন্ধীয় জ্ঞান হচ্ছে
ସର୍ବୋତ୍ତମ ଜ୍ଞାନ। ନାରାୟଣ ପରାଖରା, ପରାଖରା ମାନେ ପରଯୁକ୍ତ ଅକ୍ଷର, ଅକ୍ଷର ମାନେ ଭାଷା, ନାରାୟଣ ସମ୍ବନ୍ଧୀୟ କଥା। ଏହା ହେଉଛି ଶ୍ରେଷ୍ଠ, ୟାଠାରୁ ଶ୍ରେଷ୍ଠ ଆଉ କଥା କିଛି ନାହିଁ। ଏହା ହେଉଛି ଅମୃତ, ତବ କଥା ଅମୃତ ତତ୍ଵ ଜୀବନ, କୃଷ୍ଣ କଥା। ଏଇ ହଁ ନାରାୟଣ ପରାଖରା, ନାରାୟଣ ପରାମଖା ମାନେ ମୁକ୍ତି। ନାରାୟଣ ହେଉଛନ୍ତି ସମସ୍ତ ଜୀବରେ ଏକମାତ୍ର ପରମ ମୁକ୍ତିଦାତା। ହଁ ଓଇ କଥା ଶୁଣୁଛୁ? ନାରାୟଣ ପରାଗତି, ନାରାୟଣ ହେଉଛନ୍ତି ସମସ୍ତ ଜୀବର ଅନ୍ତିମ ଗତି। ହଁ ଏ ହେଉଛି ମହାମନ୍ତ୍ର ଅର୍ଥ। ହଁ ସତ୍ୟ ଯୁଗେ, କିନ୍ତୁ ସତ୍ୟ ଯୁଗରେ ଧର୍ମେ ଚାରିପାଦ ଉପସ୍ଥିତ ଥିଲା। ଧର୍ମ ଚାରିପାଦ କ'ଣ? ପାଗଳ, ଧର୍ମ ଅର୍ଥ କ'ଣ? କ'ଣ ମାତାଜୀ କହନ୍ତୁ? ଧର୍ମ ଚାରିପାଦ କ'ଣ? ହଁ ତପ, ଶୌଚ, ଦୟା, ସତ୍ୟ। ହଁ ଏସବୁ ଜାଣନ୍ତା ଆଉ କ'ଣ? ଏ ଚାରିପାଦ ଉପସ୍ଥିତ ଥିଲା ସତ୍ୟ ଯୁଗରେ। ସତ୍ୟ ଯୁଗରେ ସବୁ ଲୋକ ଧାର୍ମିକ ହେଲେ ସୁଦ୍ଧା ନାମର ମହିମା ସେମାନେ ଜାଣୁନଥିଲେ। ନାମ ଗ୍ରହଣ ପ୍ରତି ସେମାନେ ରୁଚି ପ୍ରଦର୍ଶନ କରିନଥାନ୍ତି। ନାମର ମହିମା ଜାଣନ୍ତି ନାହିଁ ତ ନାମ କେମିତି ଗ୍ରହଣ? ଏ ତ ସହଜ ସରଳ ସାଧନ। କିନ୍ତୁ ସେମାନେ 1,00,000 ବର୍ଷ ଆୟୁଷ ପ୍ରାପ୍ତ ହେଇଥିଲେ, କଠୋର ତପସ୍ୟା କରିପାରିଥିଲେ। କିନ୍ତୁ ଏ ସହଜ ସରଳ ସାଧନ ନାମ ମେର ମହାତ୍ମା ନ ଜାଣିଥିବା ଯୋଗୁଁ ନାମ ଗ୍ରହଣ କରୁନଥିଲେ। କେବଳ ନାମ କଲେ ପ୍ରେମ ପ୍ରାପ୍ତ ହେଇଯିବ, କିନ୍ତୁ ସହଜ ସାଧନ ପ୍ରତି ସେମାନଙ୍କ ରୁଚି ପ୍ରଦର୍ଶିତ ହେଇନଥିଲା। ସେଥିଲାଗି ଭଗବାନ ସେମାନଙ୍କ ରୁଚି, ସାମର୍ଥ୍ୟ, ବଳ, ବୀଜ ଏସବୁ ଦେଖି ଯୁଗ ଧର୍ମ ପ୍ରବର୍ତ୍ତନ କଲେ। କ'ଣ? କୃତେ ଜୟତେ ବିଷ୍ଣୁ, କଠୋର ତପସ୍ୟା, ଧ୍ୟାନ ଯୋଗ। ଗୃହ ତ୍ୟାଗ କରି ବନକୁ ଯିବେ, ଗୋଟେ ଜାଗାରେ ବସିବେ। ଆମ ଭିତରେ ଗୋଟେ ଘଣ୍ଟାରେ କ୍ଲାସ୍ ଭିତରେ କେତେ ଶୋଇଯାଉଛି, ସେମିତି ନୁହେଁ। ନିରନ୍ତର ଧ୍ୟାନରେ ନିମଗ୍ନ ଥିବେ। କେବଳ ଗୋଟେ ଦିନ ପାଇଁ ନୁହେଁ, ଗୋଟେ ସପ୍ତାହ ପାଇଁ ନୁହେଁ, ଗୋଟେ ମାସ ପାଇଁ ନୁହେଁ, ଗୋଟେ ବର୍ଷ ପାଇଁ ନୁହେଁ। ହଁ ଏହିପରି ବର୍ଷ ବର୍ଷ କେତେ ହଜାର ବର୍ଷ ଧରି ତପସ୍ୟା କରିଥିବେ। କିଛି ଖାଇ ନଥିବେ, କିଛି ପିଇ ନଥିବେ, କିଛି ଟିକେ ବି ବିଶ୍ରାମ ନେଇନଥିବେ। ଏହିପରି ନିରନ୍ତର, କାହିଁକିନା ସେମାନେ ମନ ଏତେ ଶୁଦ୍ଧ, ସତ୍ୟଯୁଗର ଲୋକ ଏହିପରି ସାମର୍ଥ୍ୟ ଲାଭ କରିଥିଲେ। ନିରନ୍ତର ଭଗବାନଙ୍କୁ ଧ୍ୟାନ କରିବା ସାମର୍ଥ୍ୟ ସେମାନେ ପ୍ରାପ୍ତ ହେଇଥିଲେ। ତେଣୁ ସହଜ ସାଧନ ଭଗବାନଙ୍କ ନାମ କଲେ ପ୍ରେମ ପ୍ରାପ୍ତ ହେଇଯିବ। ଏ ନାମର ମହିମା ଜାଣିନଥିଲେ, ତେଣୁ ନାମ ଗ୍ରହଣ ପ୍ରତି ସେମାନେ ରୁଚି ପ୍ରଦର୍ଶନ କରିନଥିଲେ। ତେଣୁ ଭଗବାନ ଯୁଗ ଅବତାର ରୂପେ ଆସି ଯୁଗ ଧର୍ମ ପ୍ରବର୍ତ୍ତନ କଲେ। କ'ଣ? କୃତେ ଯଧ୍ୟାୟତେ ବିଷ୍ଣୁ। କୃତ ମାନେ ସମସ୍ତେ ଏହିପରି ଫେଲ୍ ମାରୁନଥିଲେ, ସମସ୍ତେ ଏହିପରି ସକ୍ସେସଫୁଲ୍ ହେଉଥିଲେ ତପସ୍ୟା କରି। ଏହିପରି କଠୋର ତପସ୍ୟା କରି ମାନେ ନଶ୍ଵର ଦେହ ତ୍ୟାଗ କରି ଭଗବତ ଧାମକୁ ଚାଲି ଯାଉଥିଲେ। ତେଣୁ କୃତ ଯୁଗ କୁହାଯାଉଛି, ସକ୍ସେସଫୁଲ୍ ଯୁଗ। ସମସ୍ତେ ସଫଳତା ପ୍ରାପ୍ତ ହେଉଥିଲେ। କୃତ ଯୁଗ। ତ୍ରେତା ଯୁଗର ମହାମନ୍ତ୍ର କ'ଣ କୁହାଗଲା? ରାମ, ନାରାୟଣ, ଅନନ୍ତ, ମୁକୁନ୍ଦ, ମଧୁସୂଦନ, କୃଷ୍ଣ, କେଶବ, କଂସାର, ହରେ, ବୈକୁଣ୍ଠ, ବାମନ। ଏ ହେଉଛି ତ୍ରେତା ଯୁଗର ମହାମନ୍ତ୍ର। କିନ୍ତୁ ନାମର ମହିମା ଜାଣିନଥିଲେ। ଯେଉଁମାନେ କ୍ୱଚିତ୍ ଜାଣିଥିଲେ ଗୁରୁଙ୍କର କୃପାରୁ, ସେଇମାନେ ନାମ ଗ୍ରହଣ କରି ପରମ ସିଦ୍ଧି ପ୍ରାପ୍ତ ହେଇଛନ୍ତି। ଯେମିତି ଶବରୀଙ୍କର କଥା ଆମେ ଜାଣୁଛେ। ତ୍ରେତା ଯୁଗର ତାଙ୍କର ଗୁରୁ କିଏ? ମାତଙ୍ଗ ଋଷି। ମାତଙ୍ଗ ଋଷି କୃପାରୁ ନାମର ମହିମା ଜାଣିବା ଯୋଗୁଁ ନାମ କରି ସେ ଭଗବାନ ରାମକୁ ପ୍ରାପ୍ତ ହେଇଗଲା। ହଁ ନାମ ଏତେ ପାୱାରଫୁଲ୍। ଠିକ୍ ଦାପର ଯୁଗ ଠିକ୍ ସେହିପରି ହନୁମନ୍ତ ନାମ କରିଛନ୍ତି। ଦାପର ଯୁଗରେ ହରେ ମୁରାରେ ମଧୁକୈଟ ଭାରେ, ଗୋପାଳ ଗୋବିନ୍ଦ ମୁକୁନ୍ଦ ସୌରେ, ଯଜ୍ଞେଶ ନାରାୟଣ କୃଷ୍ଣ ବିଷ୍ଣୁ ନିରାଶ ସ୍ୱୟଂ ମାଂ ଜଗଦୀଶ ରକ୍ଷ। କେତେ ବଡ଼ ମନ୍ତ୍ର! ଦାପର ଯୁଗ ମହାମନ୍ତ୍ର ସବୁଠାରୁ ବଡ଼ ମହାମନ୍ତ୍ର। ଏ ଦାପର ଯୁଗ ମହାମନ୍ତ୍ର। କିନ୍ତୁ ନାମ ମହିମା ଜାଣିନଥିଲେ କେହି, ତେଣୁ ନାମ ଗ୍ରହଣ ପ୍ରତି ରୁଚି ପ୍ରଦର୍ଶନ କରିନଥିଲେ। ତେଣୁ ତ୍ରେତା ଯୁଗେ ଭଗବାନ ଆସିଲେ, ଯୁଗ ଧର୍ମ ପ୍ରବର୍ତ୍ତନ କଲେ। କ'ଣ? ତ୍ରେତା ଯଜତେ ମକାଇ, ବହୁତ ବ୍ୟୟବାହ ହେଲେ ଯଜ୍ଞ ଅନୁଷ୍ଠାନ। ତାପରେ ଦାପର ଯୁଗରେ ଭଗବାନ ଆସିଲେ, ଯୁଗ ଧର୍ମ ପ୍ରବର୍ତ୍ତନ କଲେ। କ'ଣ? ତାପରେ ପରିଚର୍ଯ୍ୟା, ଶୁଦ୍ଧ ଭାବେ ଭଗବାନ ପୂଜା ଅର୍ଚ୍ଚନା କରିବା। ଠକାମି ମନ ନୁହେଁ, ଚିଟିଂବାଜି ମନ ନୁହେଁ, ଶୁଦ୍ଧ ମନ, ପ୍ରୀତିପୂର୍ଣ୍ଣ। ତେଇପରି ଦାପର ଯୁଗ। କଲିଯୁଗ ହରେ କୃଷ୍ଣ ମହାମନ୍ତ୍ର।
हाँ कौन? हाँ कलिजुग हरे कृष्ण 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 हरे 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 राम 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 हरे हरे कलिजुग महामंत्र। हाँ सब कलिजुगे यही महामंत्र आज सब दापर जुगे सही महामंत्र सब त्रेता जुगे सही महामंत्र सब सत्य जुगे सही महामंत्र। तो यही कलिजुगे महामंत्र ये तो रही हरे कृष्ण महामंत्र। तो महाप्रभु आसी प्रचार करे कौन आवश्यक थिला? हाँ तो कौन है ये तो जुगधर जुग अवतार आसी प्रचार करेगा। हाँ तो महाप्रभु स्वयं परिपूर्ण भगवान तेनी यही कलिजुगर महामंत्र कलिजुग यही महामंत्र किंतु कली लोक मैंने समस्त कलिर कबल मायाग्रस्त तेनी कहीं नाम ग्रहण प्रति रुचि प्रदर्शन करती नहीं समस्त नाम छाड़ी विविध प्रकार पाप कर्म जड़ित हो कौन करते पाप कर्म परिणाम स्वरूप मनुष्य देवर मनुष्यित शरीर को चली जाता कि यही कलिजुगर भगवान चैतन्य महाप्रभु ये जुग को धन्य करने स्वयं से आसिले। हाँ यही महामंत्र यही हरे कृष्ण महामंत्र किंतु यही महामंत्र से कौन देले ये नाम ग्रहण अधिकार देले जीव महाप्रभु कृपारू आम नाम ग्रहण कर पारुछ। हाँ ये महाप्रभु विशेष कृपा नाम ग्रहण अधिकार देले पुनि यही नाम से ब्रज प्रेम छाड़ीदे अन्य कलिजुग यही नाम ब्रज प्रेम नथिला। हाँ कई जदि नाम करी सिद्धि प्राप्त हेबे ताले से बैकुंठ को जीवे। किंतु यही कलिजुगे स्वयं भगवान गोलक बिहारी हरि चैतन्य महाप्रभु से कौटू आसते गोलक वृंदावन। हाँ तेने गोलक वृंदावन आसवा जो गोलक वृंदावन जो वस्तु दुर्लभ वस्तु से प्रेम यही नाम छाड़ीदेला। यदि यही नाम कई जदि करेंगे ताहले से ब्रज प्रेम प्राप्त हो गोलक वृंदावन के दास प्रेम प्राप्त हो पारे के सख प्रेम प्राप्त हो पारे के बात्सल प्रेम प्राप्त हो पारे के माधुर्य प्रेम प्राप्त हो पारे। हाँ वही भगवान की सेवार रत हो पारे ये सब प्रेम एमती कौन शांत ये भी प्रेम शांत प्रेम दास प्रेम सख प्रेम बात्सल प्रेम आ माधुर्य प्रेम किंतु शांत प्रेम कौन सी एक्टिविटीज ना एक्टिविटी नथिबा जो भगवान चैतन्य महाप्रभु या कटिदेले चारि भाव भक्ति दिया नाचामु जगत तेनी दास रसर सेवा दास सख बात्सल माधुर्य ये चारि रस से दे समग्र जगत को नचाइले नृत्य कर। आज आम इस्कन तरफ समग्र पृथ्वी रे ए नृत्य चली। हाँ कत बुझल। हाँ ते हूँ भगवान चैतन्य महाप्रभु विशेष कृपा। हाँ तेठारे आमे क्यों कथार कथार आसलु यही परीक्षा कार के मगजर बुद्धि अच्छी देखा। हाँ सारंग ठीक अच्छे तार ठीक अच्छे तार पोजिशन ठीक अच्छे। हाँ सारंग धनु ये सारंग धनु उत्पत्ति। हाँ आमे सारंग धनुर उत्पत्ति कथा कहते ना सारंग नामक हरिण से हरिणर श्रृंग हरिण श्रृंग देखीच यही धनुक भली बंका। हाँ से धनु से श्रृंग आओ स्वर्गीय धातु दिव्य धातु नहीं ये विश्वकर्मा ये धनु निर्माण करले भगवान विष्णु कर लगे। आ भगवान विष्णु यही धनु द्वारा सत्य जुगे क्यों मान को बध करले मधुकैटभ यही कथार यही कथा चली जाती। हाँ मधुकैटभ भार। हाँ तो यही मधुकैटभ असुर मान को बध करते पुनि से भगवान विष्णु को सारंग धनु त्रेता जुगे के भगवान रामचंद्र। हाँ रामचंद्र जिते विवाह करी कौटार फिरुले मिथिला पागल मिथिलार बाहई अयोध्यार फेरुले सब उल्टा कथा। अरे मिथिलार बाहई बाहई फेरुले तो बाहई फेरबे कौटे वो रामचंद्र के श्रीलोक ना सीता ना कना शशुर घर को जाऊे। हाँ तार निज घर को फेरुन ना दशरथ अयोध्या को फेरवा समय बाटर किए आसिले
परशुराम कथा बुझीगला हाँ या परिश्रम कथा टिके कहीदेवा हाँ यही परिश्रम क्यों जुगर लोक हाँ अरे मगजा कार किसी ना सत्य जुग परिश्रम सत्य जुगे हाँ सत्य जुगे परिश्रम माने सेते बड़े राजा माने एते उत्पात आरंभ हो गला विषय कार्त बीर्जार्जन आदि एते उत्पात आरंभ कले हाँ तेनु तांकर भीतर क्रोध जात हो गला से ब्राह्मण कुल जात ऋषि कुल जात तेनु से धनु भगवान विष्णुकर हाथ रे जो धनु से धनु प्राप्त है किए ये दुष्ट मान को दमन करने परशुराम से तो विष्णुकर अवतार तेनी से परशुराम हाथ रे सारंग धनु आ कुठार हाँ परश परश मान कुठार हाँ यही सारंग धनुदार केते थर से 21 थर पृथ्वी निखत्र कर हाँ 21 थर हाँ समग्र पृथ्वी केवल बची जाइए दशरथ कहीं बची जाइए परशुराम के गोटे शर्त दुईटा शर्त थिला कौन सी राजा जदि विवाह करने को जीवे से तो परिणत को बध कर और द्वितीय राजा पाखे राजा स्त्री जदि विवस्त्र अवस्था रे परशुराम से आसब ना बध करने तो परशुराम बारंबार आसीते दशरथ को बध करने तो से दशरथ कौन कर विवाह करने जाते तेणु केते पत्नी थे हाँ 350 हाँ ये 300 के 350 के विवाह मुख्य हिसाब 3 जन हाँ तो केते थर आसी 350 थर माने आसी किए परशुराम या संहार करने ये से बाहाघर कर जाऊ तेणु आसुना आ द्वितीय शर्त यदि राजा पाखे राजा स्त्री विवस्त्र अवस्था रे ताल परशुराम से ब्रह्मचारी से आसब ना हाँ यही सूत्र बचब तो यही माने परशुराम हाथ में बची जाइए किए यही दशरथ अच्छा यही दशरथ बची जाइए तो ये परशुराम यही धनु व्यवहार करते किए सारंग धनु हाँ ये द्वार 21 थर निखत्र करते जिते रामचंद्र विवाह करी अयोध्या को फेरुते आरंभ सहकार बाटे परशुराम आसिले अत्यंत क्रोधित है इष्टदेव हूँ किए परशुराम शिवजी से शिवधनु भंग कर किए भगवान रामचंद्र शिवधनु तेणु से आसिले अत्यंत क्रोधित है तेणु से यार परीक्षा शक्ति परीक्षा करने हाथ में यही विष्णु धनु थिला विष्णु धनु कहले सारंग धनु यही विष्णु धनु कार हाथ थिला परशुराम के हाथ में से परीक्षा करने देला क्या रामन को आशा प्रतिश्रुति प्रतिज्ञा कले ये थिले जदि गुण चढ़े न पार मु आज तुमको संहार करी हाँ परशुराम क्या कहते रामचंद्र को चैलेंज देले रामचंद्र अनायासर धनु धरी गुण चढ़ाइले यार शक्ति सब फेल मारीगला कहार परशुराम अर्थात भगवान रामचंद्र शक्ति परशुराम भीतर थिला से शक्ति बर्तमान रामचंद्र नहीं गले से बर्तमान साधारण हो गला से बुझीपारे कन ये हूँ मोर से आराध्य देव किए भगवान विष्णु रामचंद्र की से विष्णु रूपे जानी पारे आ से धनुरे गुण चढ़ाई किए रामचंद्र तो ये स्वर प्रयोग करवा के हम हाँ ये तो अव्यर्थ तो भगवान रामचंद्र चैलेंज देले परशुराम को ये स्वर कहार पर प्रयोग करेंगे आप तो ब्राह्मण मु तो क्षत्रिय है ब्राह्मण वध करेंगे ना परशुराम ब्राह्मण और रामचंद्र क्षत्रिय तेणु से कहले मु आपन को वध करेंगे ना किंतु ये बाण कहार पर प्रयोग करेंगे तो दुईटा शर्त है परशुराम तपस्या प्रभाव उच्च लोक स्वर्ग लोक प्राप्त हो जाते प्रथम आ द्वितीय हूँ परशुराम माने मनोपरी बेग प्राप्त होता तेणु से 21 थर पृथ्वी निखत्र करिया देले दे ये पृथ्वी को क्या दान करते क्या दान करते
हाँ माताजी क्या दान करदे परशुराम से बर्तमान क्षत्रियोचित एक्टिविटीज विदाय नहीं से तपस्या करेंगे क्यों पर्वत को जाए महेंद्र पर्वत को सेटा को तपस्या जीव से तो ब्राह्मण क्षत्रिय काम कले आवश्यक अनुसार से काम सरी जाइए तेनाली से तो ब्राह्मण केवल राज्य शासन करेंगे ना तेनाली पृथ्वी क्या दान करते भी जानते ना अरे बा पृथ्वी क्या दान कर दिला हाँ किसी हाँ हो ये कश्यप मुनि को किसी जानते ना हाँ तथापि क्लास शुणवार ना यह हूँ कश्यप मुनि को दान कर दिला कश्यप मुनि शर्त देते परशुराम को जे आपने केवल रात्रि रे पृथ्वी पृष्ठ रही पारिब ना कथा बुझीगल कश्यप मुनि कौन कही परशुराम को से जो पृथ्वी दान करदे क्या कश्यप मुनि को कश्यप मुनि शर्त कले जे आपने केवल सूर्य अस्त पर पृथ्वी रे पदार्पण करी पारिबा ना बर्तमान ये घटना घटुची केउठारे रामचंद्र विवाह करी अयोध्या को फेरी सन्ध्या हवा पूर्वर अपराह्न समय तेणु रामचंद्र को हाथ जोड़िकी कहले किए परशुराम जे मोर तपस्यार फल जे उच्च लोक प्राप्ति ताकू विनाश कर दिंतु किंतु मोर गति रोध करवा ना कहीं मु कथा देजी क्या कश्यप मुनि को सूर्यास्त पर मुझे पृथ्वी पृष्ठ अवस्थान करें ना तेणु मु संगे संगे ये विदाय नहीं कौटी चले जी महेंद्र पर्वत को महेंद्र पर्वत पृथ्वी बाहर कथा बुझीपार कथा को टिके जानब ना जमी हरिश्चंद्र किए परीक्षा नहीं थे विश्वामित्र किसी गब्बा गुरी पैसा हाँ से जिते पृथ्वी को दान करदे क्या विश्वामित्र को विश्वामित्र कहले जेहेतु मत दान पृथ्वी पृष्ठ रही पार तो पृथ्वी बाहर से कौन जगह काशी काशी हूँ पृथ्वी बाहर से रहा हाँ हाथ ने शास्त्र कथा तो यहीपर पृथ्वी से केउठारे काशी रे जाए रही से से चंडाल तो प्राप्त हो गला चंडाल पर बिक्री हो गला दान कर दक्षिणा देवा के हम ये तो दान करदेले कि दान देला पुनी दक्षिणा देवा के दक्षिणा देवा बोले पाखे किसी नाला निज बिक्री हो गला क्या पाखे चंडाल श्मशान जगुची जे पाखे बिक्री हो गला पुनी से पैसा है ना दक्षिणार पैसा निज स्त्री को बिक्री करदे ब्राह्मण हाथ में से पैसा निज रोहित आस पुत्र ताकू बिक्री करदे देव जहाँ पैसा है दक्षिणा स्वरूप प्रदान कले क्या विश्वामित्र ये सब दास दासी हो गल रानी हुई हरिश्चंद्र का पत्नी का ना कन किसी हाँ शैवा हाँ शैवा ब्राह्मण दासित्व दासी हो गल ब्राह्मण कितने प्रकार शासन करते आज हरिश्चंद्र हो गला श्मशान जागुची जे हाँ चंडाल तार दास हो गल कितने प्रकार अत्याचार सब निजर पुओ काष्ट संग्रह करने जाते बन को सर्पदंशन ये हूँ विश्वामित्र ये माया सर्पदंश मृत्यु हो गला राजा रानी आसती राजा रानी के कार देखा नहीं साक्षात नहीं श्मशान क्षेत्र आसी से कई क्या बुझी पार ना ये तो चंडाल तो प्राप्त हो जाए के हरिश्चंद्र कई क्या बुझी पार ना तो दाह सत्कार समय से चंडाल रूपे पैसा जिते मागिला से दाह करवा गले कर देवा कि हम तो शैवा पाखे किसी कर न कथा माध्यम से ये प्रसंग आसीगला ये होकर पत्नी शैवा आ से होकर पति हरिश्चंद्र हाँ से श्मशान क्षेत्र आ जिते अग्निचितार दाह करने को जाऊँगी
ଏମିତି ସମୟରେ ସମସ୍ତ ପ୍ରକଟ ହୋଇଗଲା ଦେବତାମାନେ। ଧର୍ମ ସେଇ ଚଣ୍ଡାଳ ଅନ୍ୟ କେହି ନୁହନ୍ତି, ସେ ହେଉଛନ୍ତି କିଏ? ଧର୍ମରାଜ। ଶ୍ମଶାନର ଯେ ଚଣ୍ଡାଳ ସେ କିଏ? ହଁ, ଧର୍ମରାଜ ପ୍ରକଟ ହୋଇଗଲା। ହରିଶ୍ଚନ୍ଦ୍ର ସତ୍ୟନିଷ୍ଠା ପରୀକ୍ଷାରେ ଉତ୍ତୀର୍ଣ୍ଣ ହୋଇଗଲା। ବିଶ୍ୱାମିତ୍ର ଅତ୍ୟନ୍ତ ପ୍ରସନ୍ନ ହୋଇଗଲା। ହଁ, ଏ ହେଉଛି କେତେ କଠୋର ତପସ୍ୟା, କେତେ କଠୋର କୃଚ୍ଛ ସାଧନ ମାଧ୍ୟମରେ ଏହିପରି ସତ୍ୟରୁ ସେ ବିଚଳିତ ହେଇନଥିଲେ। କିଏ? ହରିଶ୍ଚନ୍ଦ୍ର ନିଜ ପ୍ରତିଜ୍ଞାରୁ କେବେ ହେଲେ ବିଚଳିତ ହେଇନଥିଲା। ଏଥିଲାଗି ଇଏ ସୂର୍ଯ୍ୟବଂଶୀ ରାଜାମାନେ ଏତେ ମହାନ, ଏତେ ମହତ୍ଵ, ସେମାନଙ୍କର ଗୁଣକୀର୍ତ୍ତନ ସର୍ବଦା ହିଁ ଚାଲିଛି ବ୍ରହ୍ମାଣ୍ଡରେ। କଥା ବୁଝିପାରୁଛ? ସାଧାରଣ କଥା ନୁହେଁ ଏସବୁ। ଏଠାରେ କେଉଁ କଥା କୁହାଯାଉଥିଲା? ହଁ, ଆରେ ଏସବୁ ହେ ଈଶ୍ୱର। ହଁ, ପରଶୁରାମ। ତ ପରଶୁରାମ ସହିତ ରାମଚନ୍ଦ୍ର କହିଲେ, ମୋ ତପସ୍ୟା ପ୍ରଭାବ ଯେ ଉଚ୍ଚ ଲୋକ ତାହାକୁ ବିନାଶ କରିଦିଅନ୍ତୁ, କିନ୍ତୁ ମୋର ଗତି ରୋଧ କରିବେନି। କାହିଁକି? ମୋ ସୂର୍ଯ୍ୟାସ୍ତ ପୂର୍ବରୁ ମୋତେ ଫେରିଯିବାକୁ ହେବ। କେଉଁଠାରେ? ସେ ମହେନ୍ଦ୍ର ପର୍ବତ। ତ ମହେନ୍ଦ୍ର ପର୍ବତ କେମିତି ଯିବେ? ମୋ ପରି ଗତି ରହିଲେ ତ ସାଙ୍ଗେ ସାଙ୍ଗେ ଫେରି ଯାଇପାରିବ। ଏ ଗତି ଯଦି ରୋଧ କରିଦେଇଥାନ୍ତେ, ଆଉ ସେ ତ କଥା ଦେଇଥିଲେ କାହାକୁ? କଶ୍ୟପ ମୁନିକୁ, ସୂର୍ଯ୍ୟାସ୍ତ ପରେ ପୃଥିବୀ ପୃଷ୍ଠରେ ସେ ପଦାର୍ପଣ କରିବ ନାହିଁ। ହଁ, ତେଣୁ ଏଇ ରାମଚନ୍ଦ୍ର ସେ ତପସ୍ୟା ପ୍ରଭାବରେ ଯେ ପରଶୁରାମ ଉଚ୍ଚ ଲୋକ ପ୍ରାପ୍ତ ତାହାକୁ ବିନାଶ କରିଦେଲେ, ୟାର ଗତି ରଖିଲେ। ତେଣୁ ସାଙ୍ଗେ ସାଙ୍ଗେ ପରଶୁରାମ ରାମଚନ୍ଦ୍ରଙ୍କ ଚରଣ ପ୍ରଣତ ହୋଇ ସେ ବୁଝିପାରିଲେ ଏ ସାକ୍ଷାତ ସେଇ ଭଗବାନ ବିଷ୍ଣୁ। ତେଣୁ ସେଇ ସାରଙ୍ଗ ଧନୁ କାହାକୁ ଦେଲେ? ରାମଚନ୍ଦ୍ରଙ୍କୁ। କଥା ବୁଝିପାରିଲ? ଆରେ ବଲ କଥା ବୁଝିପାରୁଛନ୍ତି? କେଉଁ ପ୍ରସଙ୍ଗ କଥା କୁହାଯାଉଛି? କେଉଁ ପ୍ରସଙ୍ଗରେ? ହଁ, ଏଇ ସାରଙ୍ଗ ଧନୁ ସେଥିରେ ପରିଜନ କାହାକୁ ଦେଲେ? ଏ ବିଷ୍ଣୁ ଧନୁ କାହାକୁ ଦେଲେ? ରାମଚନ୍ଦ୍ର। ରାମଚନ୍ଦ୍ର ଦେଖିଲେ ବର୍ତ୍ତମାନ ତ କାହାର ସେ ଦ୍ୱନ୍ଦ୍ୱ ନାହିଁ, କିଛି ନାହିଁ। ସେ ତ ବର୍ତ୍ତମାନ ବିବାହ କରି ଯାଉଛନ୍ତି, ପତ୍ନୀଙ୍କ ସହିତ ବର୍ତ୍ତମାନ ଗୃହସୁଖ ଭୋଗ କରିବେ। ଆଉ ଧନୁର୍ବାଣ ରଖିକି ଲାଭ କ'ଣ? ତେଣୁ ଧନୁର୍ବାଣ କାହାକୁ ଦେଲେ? ହଁ, ବରୁଣ ଦେବଙ୍କୁ। ହଁ, କଥା ବୁଝିପାରିଲ? ଇଏ ସାରଙ୍ଗ ଧନୁ ସେ ପଠାଇଦେଲେ ବିଷ୍ଣୁ ଲୋକକୁ। ହଁ, ଆଉ ସେଇ ପରଶୁରାମଙ୍କୁ କୋଦଣ୍ଡ ଧନୁ, ସେଇ କୋଦଣ୍ଡ ଧନୁ ରାମଚନ୍ଦ୍ର ପ୍ରାପ୍ତ ହେଲେ। ତାର କୋଦଣ୍ଡ ଧନୁ ସେ ରାମଚନ୍ଦ୍ର ବରୁଣ ଦେବଙ୍କୁ ଦେଲେ। ଆଉ ବରୁଣ ଦେବ ସେଇ ଧନୁ କାହାକୁ ଦେଲେ? କାହାକୁ ଦେଲେ? ଆରେ ବଲ। ହଁ, ବରୁଣ ଦେବ ସେଇ ଧନୁ ଅଗସ୍ତ୍ୟ ମୁନିଙ୍କୁ ଦେଇଥିଲେ। ଆଉ ଭଗବାନ ରାମଚନ୍ଦ୍ର ଯେତେବେଳେ ବନବାସୀ ହେଇଥିଲେ, ଅଗସ୍ତ୍ୟ ମୁନି ସେଇ ଧନୁ ଭଗବାନ ରାମଚନ୍ଦ୍ରକୁ ଦେଇଥିଲେ। ଏଇ ଧନୁ ଦ୍ୱାରା ଭଗବାନ ରାମଚନ୍ଦ୍ର କାହାକୁ ବଧ କରିଥିଲେ? ରାବଣ, କୁମ୍ଭକର୍ଣ୍ଣ ଆଦି ଏ ସମସ୍ତ ଧନୁ ବିଷୟ କୁହାଯାଉଛି ନା। ହଁ, ତାପରେ ସେଇ ଧନୁ ସାରଙ୍ଗ ଧନୁ କିଏ ଧାରଣ କରିଲେ? ଭଗବାନ ଶ୍ରୀକୃଷ୍ଣ ଏଇ ଧାରଣ କରିଛନ୍ତି ବର୍ତ୍ତମାନ। କାହା ସହିତ ଯୁଦ୍ଧ? ଜରାସନ୍ଧ। ଏତେ ପରେ କଥା ଆସୁଛି, ମାଇଣ୍ଡଟା ଆବସେଣ୍ଟ ମାଇଣ୍ଡ ଆଉ କ'ଣ ସାଙ୍ଗେ ସାଙ୍ଗେ ଉତ୍ତର ଦେବାକୁ ପଡ଼େ ନା। ଏଠାରେ ସେଇ କଥା କୁହାଯାଉଛି। ଏଇ ସାରଙ୍ଗ ଧନୁ ବର୍ତ୍ତମାନ ଭଗବାନ କୃଷ୍ଣଙ୍କର ହାତରେ ଭକ୍ତର ଉପରେ ଉତ୍ପୀଡ଼ନ ଚାଲିଛି। କାହାର? ଜରାସନ୍ଧ ସୈନିକମାନଙ୍କ ଦ୍ୱାରା। ତେଣୁ ଭଗବାନ ସାଙ୍ଗେ ସାଙ୍ଗେ ଏ ଧନୁ ଧାରଣ କଲେ। ଆଉ ଭଗବାନ ଏଥିରେ ଧନୁ ଧାରଣ କରି ଯେତେବେଳେ ତୁନିରୁ ଇଏ ବାଣ ବାହାର କରିଛନ୍ତି, ତୀର ବାହାର କରିଛନ୍ତି, କରି ଧନୁରେ ଗୁଣ ଚଢ଼ାଉଛନ୍ତି, ଖେଞ୍ଚୁଛନ୍ତି, ଛାଡ଼ୁଛନ୍ତି। ଆଉ ସେଇ ଧନୁ କେତେ ପ୍ରକାର ହୋଇଯାଉଛି? ଗୋଟେ ସ୍ୱରରୁ ଅଗଣିତ, ଅଗଣିତ ମାନେ ଯେତେ ସଂଖ୍ୟକ ସୈନିକମାନେ ଥିଲେ ଏକା ସାଥିରେ କୁବକାତ ସମସ୍ତଙ୍କ ଶେଷ। କଥା ବୁଝିପାରିଲ? ଏଇ ପ୍ରସଙ୍ଗେ ଯେମିତି ଭଗବାନ ରାମଚନ୍ଦ୍ର ଏ କଥା କୁହାଯାଉଥିଲା, ଯେତେବେଳେ ଶୂର୍ପଣଖାଙ୍କ ନାକ କାନ କଟିଦେଲେ, ଶୂର୍ପଣଖ ପାଖରେ କେତେ ସୈନିକମାନେ ଥିଲେ? 14,000 ରାକ୍ଷସ ସୈନ୍ୟ ଦଣ୍ଡକାରଣ ବନରେ। ଆଉ ସେଠାରେ ମାନେ ଖର ଦୂଷଣ ନେତୃତ୍ୱ ଦେଉଥିଲା। ଖର ଦୂଷଣ ହେଉଛି ଶୂର୍ପଣଖର ଭାଇ, ଜ୍ଞାତି ଭାଇ।
ते दुई भाई 14,000 राक्षस मान को ये रक्षणाबेक्षण करते सशस्त्रधारी समस्त आसी रामचंद्र को संहार करने। रामचंद्र से निर्देश देला क्या लक्षण को जे तुम्हें सीता देवी को नहीं गुहार मध्य रखी सुरक्षा दियो मु एकुटिया ये मान सहित युद्ध करी। हाँ तो जिते बड़े भगवान रामचंद्र 14,000 राक्षस मान समस्त सशस्त्रधारी से देखुं एकुटिया आम मान सहित कौन युद्ध करेंगे। हाँ कि भगवान के शक्ति से मैंने जानते ना राक्षस मान तो सी मैंने एका साथी 14,000 राक्षस माने जिते बाण वर्षण कला रामचंद्र के ऊपर रामचंद्र से ही धनुरे ये गंधर्व स्वर निक्षेप कले। हाँ गंधर्व स्वर निक्षेप कर गोटे थर बाण प्रयोग कला जिते 14,000 कौन हो गला स्वर हो गला। हाँ गोटे बाण रू हो गला के 14,000 बाण। हाँ 14,000 राक्षस एका साथी सी चकित हो गले। अरे आम देखु जने रामचंद्र बर्तमान देखु 14,000 रामचंद्र। हाँ यह हूँ भगवान को अचिंत्य। हाँ हरि बोल बाबा रात्रि निद होनी। हाँ शुई जाऊे कड़े। हाँ शोन कथा तो ये ठीक से परी से भगवान रामचंद्र बर्तमान कृष्णचंद्र। हाँ कृष्णचंद्र हाथ में यही धनु कौन सारंग धनु तो कृष्ण बलराम के रथ ध्वजा सबू जरासंध सैनिक मान द्वारा आच्छादित हो जाता केमिति जरासंध सैनिक मान पदर जो धूली उत्थित होता से धूली द्वारा ये ध्वजा सब आच्छादित हो जाता। तेणु मथुरावासिनी नारी माने जिते बड़े से दृष्टि अदृश्य हो गला कृष्ण बलराम रथ ध्वजा दिशि पारे ना कृष्ण बलराम विरह मूर्छा दशा प्राप्त हो भूमि में पड़ जाते माने कृष्ण बलराम प्रति किपरि स्नेह कि प्रति आसक्ति कि प्रति आसक्ति थी। तहीपरी प्राणनाथ से माने विवाहित पत्नी नुहति से तो कृष्ण बलराम बाहा ही नाला। हाँ किंतु कृष्ण बलराम के रूप गुण लीला कथा श्रवण करी सत से प्रति आकृष्ट थिला कारण से रथ ध्वजा दिशिला नहीं से कृष्ण बलराम के विरह मूर्छा दशा प्राप्त हो तेने भक्त मान उत्पीड़न देखी हृदय माने वेदना देखी पीड़ा देखी भगवान कृष्णचंद्र हाथ ये सारंग धनु तुलन आ सारंग धनु नहीं जिते बड़े यहीपरि अलात चक्र माने फटाफट एमती नौची एमती सड़ची देची कहीं देखिपार ना केमी ये आसुच। हाँ से 23 अक्षयिणी सेना केते घंटा 1.5 घंटा भीतर सब सफा। हाँ 23 अक्षयिणी सेना सब घंटा 1.5 घंटा भीतर सब सफा। हाँ आ से टी है। हाँ प्राण नहीं एपट सेपट करदेला बलराम तार मुंडर पर हल ये गदा बसेद बस कई प्राण नहीं आओ छाड़ी पलाई पर यह हूँ कृष्ण के संकल्प सारंग धनु। तुम समय हो जाए तो बर्तमान से ही सारंग धनु ये कलिजुगे बर्तमान चैतन्य महापुरार व्यवहार करला ना सारंग धनु कौन हरे कृष्ण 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 हरे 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 राम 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 हरे हरे ये सारंग धनु चैतन्य महाप्रभु हाथ ये सारंग धनु ये कृष्ण हाथ जो सारंग धनु ताठू शतगुण अधिक पावरफुल कहीं ये धनु द्वारा क्या प्राणरे बध करवा ना। हाँ आमर हृदय जो आसुरिक गुण रही नाश करी असुर गुड़िक सब भक्त बन आम सब असुर थिलु। हाँ ना कौन ना देवता तुम्हें। हाँ आम सब आगे सब असुर थिलु। हाँ आमर हते केते प्रकार दुर्गुण थिला केते प्रकार दोष थिला। हाँ केते प्रकार दुश्चिंता थिला। आज प्रभुपाद कृपार नामाश्रय करने जोगु ता धीरे धीरे कौन हो जाऊँ दूर हो जाऊँगी हृदय निर्मल हो। तेणु महाप्रभु हाथ जो सारंग धनु ये कृष्ण हाथ जो सारंग धनु ताठू शतगुण अधिक पावरफुल। आ वर्तमान महाप्रभु के आंदोलन
কে যদি খুশি জীব তাহলে সেই মহাপ্রভু সেই কৃষ্ণ আসে কলিযুগ শেষে কলকি অবতার রূপ ধারণ করে সেতবে সেই সারঙ্গ ধনু সেতবে সে হাতেরও ধারণ করবে কলকি অবতারে এই সারঙ্গ ধনু নেই সমস্ত নাশ করে কথা বুঝিপারছ তেমনি আমার পাই এক সুবর্ণ সুযোগ কেন ফার্স্ট চান্স আমি ছাড়ি ଦେଇଛୁ ମହାପ୍ରଭୁ ଯେ 48 ବର୍ଷ ପ୍ରକଟ ଥିଲେ ସେ ସମୟରେ ଆମର ଜନ୍ମ ହେଇନଥିଲା ଜନ୍ମ ହେଇଥାନ୍ତା ସେ ପଶୁ ପକ୍ଷୀ କୀଟ ପତଙ୍ଗ ଯେଉଁ ଶରୀରରେ ଆମେ ମୁକ୍ତ ହେଇଥାନ୍ତେ ସେଇ ଶରୀରରୁ ଆମେ ମୁକ୍ତ ହୋଇ ଭଗବତ ଧାମ ଚାଲି ଯାଇଥାନ୍ତେ ସ୍ଥୂଳ ଦେହ ସେତେବେଳେ ଆମେ କୌଣସି ସ୍ଥୂଳ ଦେହର ନଥିଲୁ ତେଣୁ ଫାର୍ଷ୍ଟ ଚାନ୍ସ ଆମ ହାତରୁ ଖସି ଯାଇଛି ବର୍ତ୍ତମାନ ସେକେଣ୍ଡ ଚାନ୍ସ ତାଙ୍କର ଶୁଦ୍ଧ ଭକ୍ତ ପ୍ରଭୁପାଦଙ୍କ କୃପାରୁ ଆମମାନଙ୍କ ପାଖରେ ସେକେଣ୍ଡ ଚାନ୍ସ ଆସି ଉପସ୍ଥିତ ହେଇଛି ବର୍ତ୍ତମାନ ଆମେ ଯଦି ପ୍ରଭୁପାଦଙ୍କ ନିର୍ଦ୍ଦେଶ ଅନୁସାରେ ଆଜ୍ ଇଟ୍ ଇଜ୍ ଭାବରେ ଯଦି ଭକ୍ତି ଯାଜନ ନା କରିବୁ ପୁଣି ଏଇପରି ଆମର ଦୁର୍ଦ୍ଦଶା ହେଇଯିବ କଥା ବୁଝିପାରିଲ ତେଣୁ ଆମକୁ ବହୁତ ସାବଧାନ ରହିବାକୁ ପଡ଼େ ସେକେଣ୍ଡ ଚାନ୍ସ କେବେ ହେଲେ ହାତରୁ ହାତ ଛଡ଼ା କରିବା ନାହିଁ ତେଣୁ ଯେନେ ତେନେ ଉପାୟରେ ପ୍ରଭୁପାଦଙ୍କ ନିର୍ଦ୍ଦେଶ ଅନୁସାରେ ଏହିପରି ଆମକୁ ନିଷ୍ଠା ସହକାରେ ଭକ୍ତି ଯାଜନ କରିବାକୁ ହେବ ଆଉ ଭକ୍ତିଟା ଅନ୍ୟ କିଛି ନୁହେଁ ଭଗବାନଙ୍କ ନାମ ଶୁଦ୍ଧ ଭାବରେ ଉଚ୍ଚାର ଏହା ହେଉଛି ଭକ୍ତି ଭକ୍ତି ଯୋଗ ଧନ ସେଇ ଭକ୍ତି ଯୋଗ ଏଇ କୃଷ୍ଣ ନାମ ସ୍ମରଣ କ୍ରନ୍ଦନ ଇଏ ବୃନ୍ଦାବନ ଦାସ ଠାକୁର ଏଇ କଥା କହିଲେ ଭକ୍ତି ଯୋଗଟା ଆଉ ଅନ୍ୟ କିଛି ନୁହେଁ ଏଇ କଲିଯୁଗ ଭଗବାନ ଚୈତନ୍ୟ ମହାପ୍ରଭୁ ଆମମାନଙ୍କ ପାଇଁ ଯେ ନାମ ଦେଇଛନ୍ତି ଏଇ ନାମକୁ ଶୁଦ୍ଧ ଭାବରେ ଉଚ୍ଚାରଣ ତା ଶ୍ରବଣ ଏହାକୁ ଶୁଦ୍ଧ ଭକ୍ତି କୁହାଯାଉଛି ଏଇ ନାମ କରିକି ଆମ ଆଖିରୁ ଯେତେ ପ୍ରେମାଶ୍ରୁ ନିର୍ଗତ ହେବ ସେତେବେଳେ ଆମେ ପ୍ରେମ ପ୍ରାପ୍ତ ହେଇଯିବ କଥା ବୁଝିପାରୁଛ ତେଣୁ ଶୁଦ୍ଧ ଭାବରେ ଏଇ ନାମ ଯାଜନ କଲେ ଆମେ ଏଇପରି ଜୀବନର ପରମ ସିଦ୍ଧି ଆମେ ପ୍ରାପ୍ତ ହେଇପାରିବୁ ଇଏ ମହାପ୍ରଭୁ ଗ୍ୟାରେଣ୍ଟି ଦେଇ କହୁଛନ୍ତି ଇୟା হইতে সর্বসিদ্ধি হইবে সবার সর্বক্ষণ বলইতে বিধি নাহিয়া 10-5 মিলে নিজে দ্বারেতে বসিয়া দ্বারে মানে গৃহ হোক মন্দির হোক বসি কীর্তন করহ সবে হাত তালি দিয়া হরে কৃষ্ণ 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 হরে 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 রাম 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 হরে হরে এই সারঙ্গ ধনু দ্বারা আমার হৃদয়ের অসুর ଆମେ ନାଶ କରିପାରିବା ଏଇ ମହାମନ୍ତ୍ର ଦ୍ୱାରା ସାରଙ୍ଗ ଧନୁ ମାନେ ଏଇ ହରେ କୃଷ୍ଣ ମହାପ୍ରଭୁଙ୍କ ପ୍ରତି ହରେ କୃଷ୍ଣ ମହାମନ୍ତ୍ର ଦ୍ୱାରା ଆମର ହୃଦୟର କ'ଣ ଅସୁର ଆସୁର ଗୁଣ ଆମେ ନାଶ କରିପାରିବା କଥା ବୁଝିପାରିଲ ତେଣୁ ଏଇ ସୁଯୋଗ କେବେ ହେଲେ ଆମେ ହାତ ଛଡ଼ା କରିବା ଉଚିତ ନୁହେଁ ତେଣୁ ଭଗବାନଙ୍କର ଏକ ଶୁଦ୍ଧ ଭକ୍ତଙ୍କ ଚରଣାଶ୍ରୟ କରି ତାଙ୍କ ନିର୍ଦ୍ଦେଶ ଅନୁସାରେ ଏହିପରି ଯଦି ଆମେ ସାଧନ କରିବା ଭକ୍ତି କରିବା ଏଇ ଭକ୍ତି ପ୍ରଭାବରେ ଆମେ ଭାବବନ୍ଧନ ମୁକ୍ତ ହୋଇ ଭଗବାନଙ୍କ ପାଖକୁ ଫେରିଯାଇ ପାରିବା ତାହେଲେ ଆଜି 2ଟା ଶ୍ଲୋକ ହେଇଗଲା 22 ଆଉ 23 କୌଣସି ତାତ୍ପର୍ଯ୍ୟ ନଥିଲା ଏହାର ଉପରେ କୁହାଗଲା ସାରଙ୍ଗ ଧନୁ ନେଇ କଥାଟା କୁହାଗଲା ଆଉ କଥା ପ୍ରସଙ୍ଗ ଆସିବ ବହୁତ ପ୍ରସଙ୍ଗ ଆସିବ ତେଣୁ ସେ ପ୍ରସଙ୍ଗ ଯିବାକୁ ହେଲେ ଆଉ କେତେ ଘଣ୍ଟା 1.5 ଘଣ୍ଟା ଲାଗିଯିବ ମାନେ ଏଇ ଅଲାତ ଚକ୍ର କଥା ଯଦି କହିବା ତାହେଲେ ଏ ପ୍ରସଙ୍ଗ କେତେ କଥା ଆସିବ ପିତାମହ ଭୀଷ୍ମଙ୍କର କଥା ଆସିବ ଅର୍ଜୁନଙ୍କ କଥା ଆସିବ ଅଶ୍ୱତ୍ଥାମାଙ୍କର କଥା ଆସିବ ଏଠାରେ ଆଉ କାହାର କଥା ଆସିବ ନା ଅଲାତ ଚକ୍ର ମାନେ କେମିତି ବାଣ ଚାଲିଛି ସେହିପରି ବହୁତ କଥା ଆସିଯିବ ସେ ଷ୍ଟୋରି କଥା କହିବାକୁ ହେଲେ 1.5-2 ଘଣ୍ଟା ଲାଗିବ ତାହେଲେ ଆଜି ଆମେ ଏଇଠାରେ ରଖିଲୁ କେବଳ ସାରଙ୍ଗ ଧନ୍ୟ କଥାଟା ଆମେ ସମାପ୍ତ କଲୁ ଜୟ ଗ୍ରନ୍ଥରାଜ ଶ୍ରୀମଦ୍ ଭାଗବତମ କି ଜୟ ଶ୍ରୀଲ ପ୍ରଭୁପାଦ କି ଜୟ ଶ୍ରୀଲ ଗୁରୁଦେବ କି ଜୟ ସମବେତ ଭକ୍ତବୃନ୍ଦ କି ନିତାଇ ଗୌର ପ୍ରେମାନନ୍ଦେ ହରେ ହରି ଗୌର ହରେ